29 ܒܝܪܚܐ ܕܐܕܪ ܒܡܕܝܢܬܐ ܕܣܘܕܬܠܝܐ ܘܚܘܝܕܐ ܣܘܪܝܝܐ ܕܣܘܝܕ ܟܐܡܪ ܠܥܡܐ ܟܠܗ، ܬܘܟܘ ܡܥܝܕܝܢܐ ܝܪܝܫܬܐ ܐܬܘܪܝܬܐ ܐܟܝܬܘ ܥܡ ܚܕܕܐ. ܒܝܘܡܢ̈ܐ ܓܘ ܕܡܝܣܡ ܬܫܬܥܢܝܐ ܠܐ ܢܥܝܡܐ، ܘܓܠܐ ܪܒܬܐ ܥܡ ܙܡܪ̈ܐ ܘܡܩܕܡܢ̈ܐ ܝܕܝܥ̈ܐ ܒܬܠܝܐ ܗܠܢ. ܘܚܓܐ ܪܒܐ ܓܘ ܕܡܝܣܡ ܒܨܠܘܢ ܕܚܘܕܪܐ ܐܬܘܪܝܐ ܕܣܘܕܬܠܝܐ ܥܡ ܙܡܪܐ، ܪܩܕܐ، ܡܘܟܠܐ ܘܫܬܝܐ. ܙܘܚܘ ܠܕܦܐ ܕwww.akitosweden.com ܡܛܠ ܙܝܕ ܡܘܕܥܢܘܬܐ. ܠܐ ܡܦܝܬܬ ܝܘܡܢ̈ܐ ܘܒܣܝܡܐ، ܚܙܝܢ ܚܕܕܐ 29 ܒܝܪܚܐ ܕ3. ܒܫܝܢܐ ܐܬܝܬܘܢ ܦܪ̈ܓܢܐ ܪ̈ܚܝܡܐ ܠܬܚܪܙܬܐ ܕܐܕܝܘܡ ܕܪܒܐ ܦܬܝܚܐ، ܗܬܐ ܕܬܠܬܐ، ܘܐܢܐ ܫܡܝ ܢܡܪܘܕ ܘܥܡܝ ܚܕ ܟܢܩܐ ܚܒܪ̈ܢܝ ܐܫܘܪ ܘܐܪܝܡ. ܒܫܝܢܐ ܐܬܝܬܘܢ ܥܠܝܡ̈ܐ. ܬܘܕܝ، ܬܘܕܝ. الشباب. ܬܘܕܝ. ܕܘ ܫܘܦܪܐ ܠܘ ܕܠܠ، ܡܙܕܘܠܝ ܟܟܐ. ܐܝ ܬܚܪܙܬܐ ܕܐܕܝܘܡ، ܟܝܒܢ ܕܡܝܢܐ ܓܘ ܬܘܝܐ ܟܟܐ ܚܝܦ ܡܐ ܬܚܪܙܝܘܬܐ ܐܚܪ̈ܢܐ، ܐܟܐ ܟܒܥܝܬܘܢ ܫܡܥܝܬܘܢ ܥܠ، ܐܝܢܐ ܩܕ ܡܫܓܠܢ ܥܠ ܐܝܓܘܕܐ ܕܐܣܝܪܝܣܟܐ ܘܠܐ ܠܐ ܚܕ ܓܝܕܢ، ܟܒܚܘ ܥܒܪܝܬܘܢ ܒܘ ܕܦܐ ܝܕܢ ܒܘ Facebook، ܕܫܡܗ ܕܪܒܐ ܦܬܝܚܐ ܚܛܘܛܐ ܐܣܝܪܝܐ TV. ܒܣ ܐܝ ܬܚܪܙܬܐ ܕܐܕܝܘܡ، ܓܕ ܣܝܡܝܢܐ ܠܗ ܒܘ ܫܟܠ، ܓܕ ܣܝܡܝܢܐ ܠܗ ܡܘܪܝܐ، traveling، competition، race، ܡܢ ܐܝܫ ܟܝܬܘ؟ ܐܫܘܪ. ܐܫܘܪ؟ Giornata. Giornata. ܐܢܐ ܐܝܛܠܝܢܝܐ. ܡܘܪܝܐ ܓܕ ܣܝܡܝܢܐ ܕܘ ܦܝܠܡ ܘܕܘ ܡܘܙܝܟ. ܦܠܓܐ ܦܝܠܡ، ܦܠܓܐ ܡܘܙܝܟ. ܬܪܓܡ ܠܢ ܦܝܠܡ̈ܐ، ܐܘܠܐ ܟܝܒܢ ܕܡܝܢܐ ܐܢܐ ܡܬܪܓܡ ܠܝ، ܠܐܢܐ ܗܬܘ ܓܘ ܩܘܣܡܝܬܘ. ܐܝܢܐ ܦܝܠܡ̈ܐ ܝܢܐ ܕܡܬܪܓܡܝ ܠܝ. ܬܪܓܡܝ ܠܢ ܡܘܢ ܐܢܓܠܝܫܝܐ ܠܘ ܣܘܪܝܝܐ ܡܬܪܓܡܝ ܠܢ. ܗܢܐ ܡܝܢܝܐ ܟܝܒܢ ܕܡܝܢܐ ܡܝܕܝ ܠܢ ܡܘ ܚܕܪܐ ܕܝܥܠܝ ܡܘܬܐܘܦ ܣܡܠܐ ܡܙܘܢܐ ܗܢܝ، ܬܪܬܝ ܬܠܬ ܡܕܠܢ ܡܬܡܐ، ܒܣ ܐܚܪ̈ܢܐ ܡܬܪܓܡܝ ܠܝ. ܘܐܢܐ ܓܕܡܢܐ ܫܘܠܐ ܕܡܝܢܐ ܠܘ ܐܫܘܪ، ܕܡܝܢܐ ܓܕܡܢܐ 300، ܘܗܝ ܓܕܡܪ 300، ܐܠܐ 300. ܘܕܡܐ ܠܝ ܡܢܝܘ ܫܡܐ ܕܘ ܦܝܠܡ. ܘܒܘ ܫܟܠܐ ܟܒܥܝܢܐ ܕܡܚܘܝܢܐ ܘܫܒܗܪܐ ܝܕܢ ܠܘ ܠܫܢܐ ܣܘܪܝܝܐ. ܠܐ ܬܝܘܚ ܐܫܘܪ؟ ܒܠܐ، ܒܠܐ، ܒܠܐ. ܘܟܠ ܢܩܐ ܕܩܘܣܡܝ ܡܥܕܠܐ ܬܪܝܨܐ ܓܘ ܩܬܗ ܦܘܢ ܘܒܚܪܝܬܐ ܒܬܪ ܡܐ ܟܠ ܚܕ ܡܝܢܝܐ ܩܝܬ ܠܗ 15 ܫܘܠܐ ܓܒܢܝܢܐ ܚܘܙܝܢܐ ܡܢ ܡܝܢܝܐ ܩܡܪ. ܘܦܠܓܐ ܕܬܪܝ ܟܬܠܢ ܗܘܕܝܐ ܘܩܝܕܢ ܘܡܝܩܪܐ ܐܪܝܡ ܕܒܝ ܚܘܫܐ ܓܕܘܝܩ ܠܢ ܒܘ keyboard، ܒܘ piano، ܟܡܐ ܙܡܪܝܘܬܐ ܒܘ ܣܘܪܝܝܐ، ܘܐܚܢܢ ܓܡܓܪܒܝܢܐ ܕܕܥܝܢܐ ܐܝܢܐ ܙܡܪܬܐ. ܘܗܟܐ ܕܙܡܪܝܢܐ ܣܬܐ ܠܐ ܚܝܪܝܬܘܢ ܠܘ ܩܨܘܪ ܚܙܕܝܕܢ ܠܐ ܬܝܘ ܓܠܒ ܒܣܝܡܐ ܒܣ ܟܪܚܡܝܢܐ ܘܙܡܪܐ. ܗܬܘ ܣܬܐ ܚܕ ܡܦܪܓܢܐ ܟܒܚܘ ܝܬܒܐ ܒܩܠܝܬܘ ܕܘ تلفزيون، ܒܘ living room ܐܬܚܘ، ܥܡ ܝܡܘ، ܒܒܘ، ܐܢܐ ܚܢܘܢܝ، ܩܫܬܘ حتى، ܡܢ ܕܒܥܝܬܘ ܚܫܒܘ ܗܬܐ ܟܬܝܘ Jeopardy ܒܣ ܒܘ ܣܘܪܝܝܐ. ܐܬܝܘܚ ܥܠܝܡ̈ܐ. ܒܠܐ. ܡܫܪܝܢܐ؟ ܝܐ. ܐܘܟܝ. ܡܫܪܝܢܐ ܒܦܝܠܡܐ ܘܓܡܫܪܝܢܐ ܥܡ ܚܘܪܝܕܝ ܘܐܫܘܪ. ܐܪܝ ܡܨܬ ܚܘܪܝܕܝ ܐܬ ܠܙܝܥܐ. ܐܘܟܝ. ܟܝܣܘ. ܐܫܘܪ، ܐܝܢܐ ܦܝܠܡܝܘ ܕܫܡܗ ܐܬܫܬܥܢܝܐ ܟܦܝܢܐ؟ The Hunger Games. ܒܪܒܘ ܐܫܘܪ، ܩܝܬ ܠܘܟ ܦܘܢ. ܩܝܬ ܠܘܟ ܐܚܐ. ܝܠܐ ܐܘܟܝ. ܕܘ. ܐܪܝܡ. ܬܠܝܟܐ ܕܐܡܪܝܟܢܝܐ. American Pie. American Pie. ܒܪܒܘ. American Pie. ܟܡܢܝ ܬܠܝܟܐ ܒܣܡ ܦܐܝ. ܐܝ. ܒܠܐ. ܐܢܐ ܣܟܡܢܐ. ܬܠܝܟܐ ܒܣܡ ܦܐܝ. ܝܘܡܐ ܐܝܡܝ ܣܡܝܪܐ ܬܠܝܟܐ، ܛܪܝܡܝܢܐ، ܛܪܝܡܝܢܐ. ܐܫܘܪ. ܡܪ. ܫܚܢܬܐ. The Heat. Heat ܒܣ. ܒܣ، ܥܝܢܝ ܡܕܐ، The Heat، Heat. ܐܪܝܡ. ܠܐ، ܠܐ ܬܝ ܥܝܢܝ ܡܕܐ. The Heat. ܘThe ܐܢܐ ܒܥܓܠܐ ܠܢ. The Heat ܘܠܐ Heat؟ ܐܘ ܩܨܕܝ. Heat ܘ. ܩܨܕܝ. Heat. ܒܣ ܥܝܢܝ ܦܝܠܡ. ܡܪ ܠܗ The Heat. ܥܠ ܥܝܢܝ ܦܝܠܡ ܡܫܓܠܝܢܐ. ܐܝܢܐ ܦܝܠܡ؟ ܠܐ. Heat. ܐܝܢܐ؟ ܩܝ ܡܪܘܟ The Heat. ܩܝ ܡܪܘܟ The Heat. ܚܠܬܝ ܫܡܗ The Heat. ܠܐ، ܟܝܬ Heat ܘܟܝܬ The Heat. ܟܝܬ ܦܝܠܡ The Heat ܘܟܝܬ ܦܝܠܡ Heat. ܠܐ، ܐܕܘ. ܫܚܢܬܐ، ܐܝܢܐ ܫܚܢܬܐ؟ ܠܐ، ܐܝ ܫܚܢܬܐ، ܫܚܢܬܐ ܒܣ. ܐܝܢܐ ܦܝܠܡ؟ Heat. ܐܝܢܐ ܡܢ ܦܝܠܡ، ܡܠܝ. ܟܠܢ. ܠܐ. ܐܠܟ فرق. ܢܩܠܚ ܠܗ، ܠܐ، ܠܐ، ܗܘ ܕروبرت دينيرو. ܠܐ. ܗܘ The Heat. ܗܘ Heat ܝܘ. ܐܝ، ܢܩܠ ܚܒܪܝ ܐܘ ܦܐܢ ܕܝܕܝ. ܦܐܢ ܕܝܕܘ ܐܠܘܟ ܝܘ. ܐܝ ܕܪܒܘ ܝܘ. ܐܢܝ ܡܬܘ ܕܘܟܬܐ ܠܐ. ܐܝܫ ܚܢܬܘ The Heat. ܐܝ، ܒܣ ܡܪܝ ܐܝܫ ܚܢܬܘ. ܐܝ، ܗܘ ܐܡܪ ܠܗ The Heat، ܝܥܢܝ ܐܝܫ ܚܢܬܘ. ܒܣ ܟܝܬ ܦܝܠܡ ܐܚܪܢܐ ܫܡܗ The Heat. ܐܝ، ܟܝܬ. ܐܝܢܐ ܝܘ. ܟܝܬ ܟܘܡܝܕܝ The Heat. ܐܠܘ ܟܝܬ. ܠܝܬܠܢ ܝܘܪܝ، ܠܝܬܠܢ ܕܝܘܢ ܡܕܝ. ܒܣ ܟܘܡܢܘ ܕܝܣ ܘܐܫܘܪ، ܗܕܐ ܥܝܢܐ ܝܘ. ܐܝ، ܐܘܟܝ، ܐܘܟܝ، ܓܡܠܝܬ، ܓܡܠܝܬ. ܥܝܢܐ ܝܘ، Heat. ܗܕܐ ܪܘܒܪܬ ܕܢܝܪܘ ܣܬܡܢ ܝܘ، ܩܛܝܠܐ ܪܘܚܐ. Funny how. ܐܪܝܡ. ܐܪܝܡ. ܡܒܪܝܡܚ ܕܘ ܡܪܟܠܘܢܕ. ܐܝ ܕܪܒܘ ܕܡܢܘ ܒܐܢܓܠܝܙܝ ܝܘ؟ ܡܪ ܒܘ ܣܘܝܕܝ، ܐܢܐ ܡܬܪܓܡ ܠܗ. ܐܘܟܝ، skriva som Marklund. Som Beckham، ܝܥܢܝ؟ Som Beckham. ܡܒܪܝܡܚ ܕܘ ܡܪܟܠܘܢܕ ܣܝܡܘܠܢ، ܒܣ bend it like Beckham، skriva den som Marklund. ܐܢܐ ܟܠܝܢܐ ܟܕ ܥܝܢܐ، ܡܢ ܡܪܟܠܘܢܕ ܘܒܝܟܗܡ ܐܝܢܐ ܝܫܬܘ؟ ܡܪܟܠܘܢܕ. ܝܥܢܝ ܠܐ ܬܝܫܘܠܘ. ܥܠܝܡ̈ܐ ܬܪܝ ܒܬܪܝ، ܐܠܘ ܣܝܡܝܬܘ ܠܝ surprise، ܝܥܢܝ، ܒܝܕ. ܟܫܝܪܝܢܐ. ܣܚܢܘ غلبة. ܩܕܪܝܬܘ ܣܪܝܟ. ܠܐ، ܠܐ ܚܢܟܟ. ܐܫܘܪ ܐܒܪܗܝܡ. ܡܠܟܘ ܕܐܢܐ ܪܝܒܘܬܘ. The Lion King. Lion King، The Lion. ܘجيهون. ܘجيهون ܐܒܝ، ܘجيهون، The Lion King. ܝܐܠܗ، ܘجيهون. ܘجيهون ܝܐ. ܐܝ. ܡܢܝ ܘجيهون؟ ܘجيهون ܣܬܟܝ ܣܬܪ ܡܢ ܒܝܟܗܡ ܝܐ. ܘܡܘ جيهون ܡܢ ܡܪܟܠܘܢܕ؟ ܨܥܒܘܢܐ. ܦܪܣܟܬܘ ܕܝܒܣ ܟܒܝܢ. ܝܥܢܝ ܥܝܢ ܦܐܟܝܢܘ ܘܕܢܝܪܘ. À propos ܕܢܝܪܘ. ܐܝܢܐ ܝܫܬܘ؟ ܐܢܐ ܠܐ ܒܕ ܡܢܐ. ܐܘܟܝ، ܣܝܡܒܐ، ܗܢܘ ܡܘܦܣܐ ܘܠܐ ܣܟܪ؟ ܡܘܦܣܐ. ܡܘܦܣܐ. مصطفى، تمام. ܐܘܟܝ، ܐܫܘܪ، ܦܘܢ ܐܚܪܢܐ، ܢܓܪܝ ܕܥܝܢܘܬܘܟ. ܐܪܝܡ، ܡܕܝܢܬܘ ܕܠܘܗ. ܐܠ ܚܕܢܘ. ܗܢܘ. City of God، Good Stad. ܐܘܟܝ، ܐܘܟܝ. City of God. ܐܢܐ ܩܕܡ ܠܗ، ܠܐ ܡܦܪܓܘܢ ܐܝܕܢ ܟܡܘܪ ܦܘܦܐ، ܣܟܘܢܕܪ، seconds، ܟܬܚܘ. ܫܒܥܐ ܟܬܚܘ. ܐܘܟܝ. ܫܒܥܐ ܕܕܥܝܬܘܢ. ܝܥܢܝ ܟܒܘܢܬ. ܝܥܢܝ ܐܚܢܢ ܟܣܝܡܝܢܐ حركة ܕܣܪܝ، ܠܐ ܕܣܪܝ، ܟܘ ܟܡܝܢܐ ܩܢܘܢ̈ܐ، rules، ܒܬܪ ܡܢ. ܐܝ، ܐܝ. ܐܘܟܝ، ܟܣܝܡܝܢܐ. ܐܘܟܝ، ܐܘܟܝ. ܬܠܬܐ ܒܬܪܝ ܠܗ ܐܫܘܪ، ܐܬܐ، ܐܢܘ ܫܘܠܐ ܕܐܢ ܐܪܒܥܐ ܐܫܘܪ. ܡܟܬܒ ܙܒܢܘ ܕܐܡܪܝܟܐ. X. American History X. ܒܪܒܘ ܐܫܘܪ، ܒܪܒܘ، ܒܪܒܘ. ܐܝ ܐܣܬ ܦܘܢ ܦܪܓ ܦܝܠܡ ܗܘ. ܐܝ. ܐܠܐ ܒܣ ܡܢܘ. ܐܝ، ܒܣ ܟܬܒ ܠܝ ܒبداية، ܐܝܢܐ ܩܕ ܓܕܘܫ ܥܠ ܩܪܝܐ ܐܘܚ. ܐܝ، ܐܝܢܐ ܩܕ ܟܡܐ ܬܘܩܥ ܥܪܫܘܢܐ، ܝܥܢܝ، ܥܠ ܪܨܝܦ. ܥܠ ܪܨܝܦ ܓܕܘܫ. ܐܢܐ ܩܕ ܕܘܪܚ ܝܐ ܚܘܢܝ. ܡܪ. ܘܛܘܒܘ ܘܒܝܫܘ ܘܠܐ ܫܦܝܪܘ. The good one, the good und the fool, und the fool. The good one, the bad one, the The good, the bad, the ugly. Yeah. Yes, yes. ܐܢܐ ܩܐ ܐܘܕܐ، ܐܢܐ ܩܐ ܐܘܕܐ ܠܐ ܬܘܩܛܪܘ. ܐܝ، ܠܐ، ܟܝܬܘ the good, bad, ugly، ܟܝܬܘ the good, the bad. ܟܠܝ، ܟܠܝ. ܚܕ ܡܡܪ ܠܘܟ. ܒܕܐܝܐ ܡܡܪ ܠܘܟ. ܘܛܘܒܘ ܘܒܝܫܘ ܘܠܐ ܫܦܝܪܘ. ܐܝ، ܘܛܘܒܘ the good. ܐܝ، ܟܘܐ the good. ܐܝ. ܐܝ. ܡܡܪ ܠܘܟ ܒܣ. Exact. ܘܒܝܫܘ. ܐܝ، ܟܘܐ the. The. The ܡܢ ܟܘܐ، den fule, den gode, den onde. ܘ تمام، ܘpeace، ܘpeace. ܕܘܒܝܢܐ ܠܗ ܝܘ، ܘpeace. ܐܝ، ܘܒܝܫܘ، ܒܣ ܒܘ ܐܢܓܠܝܙܝ. ܐܝ، the bad one. ܐܝ، the bad one. The bad. ܐܝ، ܘܠܐ ܫܦܝܪܘ. ܐܝ. ܗܘ den fule. The ܠܐ ܫܦܝܪܘ. The ܠܐ ܫܦܝܪܘ. The ܠܐ ܫܦܝܪܘ. ܗܘ step one. ܐܪܒܥܐ ܒܬܪܝ، ܐܢܐ ܩܐ ܫܘܠܐ ܕܚܡܫܐ. ܟܠܐ ܐܝܕܪ ܒܘ ܐܪܒܥܐ ܒܬܪܝ. ܐܪܒܥܐ ܒܬܠܬܐ. ܠܐ، ܐܪܒܥܐ ܒܬܠܬܐ ܫܦܩܘܢ. ܬܘܠܝܣܬ ܐܪܒܥܐ ܒܬܠܬܐ. Fair play. ܐܝ، ܣܝܡܬ ܚܝܠܐ. ܒܪܒܘ ܫܘ، ܒܪܒܘ. ܬܘܕܝ. ܗܕ ܩܡܘܪܘܣ ܬܟܡܬ ܝܥܢܝ. ܐܢܐ ܒܚܠܝܐ. ܐܫܘܪ. ܡܪܝ. ܗܕܐ ܚܪܬܐ ܕܐܡܪܝܟܐ. ܟܬܘܐ ܢܩܠܐ ܒܐܡܪܝܟܐ. Once upon a time in America. ܒܪܒܘ، ܐܫܘܪ. ܟܬܘܐ ܢܩܠܐ ܒܐܡܪܝܟܐ. ܟܬܘܐ ܢܩܠܐ. ܟܬܘܐ ܦܝܠܡ ܗܘ ܓܫܬ 4 ساعات. 4 ساعات. ܐܝ، ܡܫܝܠ ܡܘ ܓܒܪܝܠ ܒܪܝܘܢ ܘܚܘܪ ܐܝܕܢ ܕܘ ܡܪܚܘ. أحلى فيلم. ܡܫܝܠ ܠܗ. ܐܝ. ܗܬ ܠܒܥܓܬ ܠܡܝܠܐ ܣܡܝܪܟܬ. ܠܐ، ܠܐ، ܒܣ ܡܫܝܠ ܠܗ. ܐܘܟܝ. ܥܡܝܚܘܢ، ܘܠܐ ܥܡܝܢܐ ܗܫܬܘ؟ ܟܡܢܫ ܥܡܝܢܐ ܠܗ. ܟܡܢܫ ܠܒܥܓܝ. ܠܐ. ܒܠܟܐ ܣܟܪܐ، ܒܣ ܗܟܐ ܠܐ ܣܟܪ ܚܘ ܫܡܥܝܬܘܢ. ܒܕܐܘ ܒܣ ܡܫܓܘܠ. ܠܐ، ܝܥܢܝ. ܗܐ، ܐܪܝܡ، ܗܬܐ ܦܪܩܝ. ܘܕܐܘܐ ܒܫܘܩܘ ܕܘ ܫܘܪܘ. What? ܐܘܟܝ، ܟܠܝ، ܟܠܝ. ܟܠܝ، ܟܠܝ. ܨܢܝܐ ܬܝܕܘܟ ܡܪܚܝܢܢ. ܘܕܐܒܐ ܒܫܘܩܘ ܕܘܫܘܪܘ. ܐܬܐ ܟܐ ܒܝܠܗ. ܐܠܘ. ܟܠܝ، ܟܠܝ. ܠܐ ܩܬܠܘܟ ܐܢܐ. ܠܐ، ܠܐ، ܒܣ ܟܕ ܐܢܐ ܠܐ ܐܬܐ. ܒܨܘܪ. ܡܪ، ܡܪ، ܠܐ ܩܬܠܘܟ ܒܒܐ، ܒܣ ܡܪ. The Wolf in the Wall Street. Wolf of Wall Street. Wolf of Wall Street. ܘܕܐܒܐ ܒܫܘܩܘ ܕܘܫܘܪܘ. The Wolf of Wall Street. مشكلة ܡܢ Wall Street. ܐܝ، ܝܐ، ܠܚܕܢܐ. ܫܘܩܘ ܕܘܫܘܪܘ. ܐܝ، ܒܠܟܐ ܣܬܐ. تمام. ܗܫ ܚܡܫܐ ܒܬܠܬܐ. ܐܫܘܪ. Yes. ܚܘܪ ܬܠܓܐ. Snow White. ܒܪܐܘ، ܒܪܐܘ. ܚܘܪ ܬܠܓܐ. ܐܪܝ ܡܕܒܝ ܚܘܫܘ. ܗܐ. ܓܪܐ ܕܘܕܝܐ ܘܩܝܕܢ. ܡܘܬܘ ܢܫܝܦܘ. ܐܝ. ܡܪ. ܟܘ ܚܣܒܐ؟ ܐܝ، ܟܠܝ. ܡܘܪܚܢ. ܟܠܝ ܪܒܐ ܒܥܕ. ܡܪ، ܡܪ. ܡܘܬܘ ܟܬܒ ܡܢܝܘ؟ ܐܝ. ܐܝ، ܡܢܝܘ؟ ܡܘܬܘ ܝܥܢܝ، ܐܝ، ܘܗܢܘ، ܐܝ. ܘܢܫܝܦܘ؟ ܝܥܢܝ ܗܘܪ. ܐܝ، ܡܢ ܗܘܝ؟ ܐܝ، Die Hard. Die Hard. ܐܝ، ܐܝ، Die Hard. ܡܘܬܘ ܢܫܝܦܘ. ܒܪܐܘ، ܐܪܝ، ܒܪܐܘ. ܐܘܟܝ، ܐܘܟܝ، ܐܘܟܝ. ܐܘܟܝ، ܐܫܘܪ. Die Hard. ܩܬܠܗ ܝܐ ܗܝܐ؟ ܐܝ، ܒܥܡܢ. ܩܐ 5 ثانية ܬܘܝܢ. ܐܝ. تمام، تمام. يلا. دوام. ܩܛܠ ܘܒܝܠ. ܗܢܝ. ܟܣܡܝܬܘ ܚܝܠܐ ܥܠܝ، ܗܐ. Kill Bill. ܩܛܠ ܘܒܝܠ. ܗܢܝ ܡܢ ܫܘܠܘ ܝܘ. ܩܛܠ ܘܒܠܠܘ. ܠܐ، ܒܣ ܝܐ، ܠܚܡܐ. ܐܘܟܝ، ܡܐ ܚܬܢܐ ܠܘܟ ܦܘܢ. ܗܘ ܦܘܢ. ܚܝܪ. ܡܩܡ ܩܝܕܘ؟ ܕܘ 7 ܒ4، ܒܣ ܗܬ ܫܟܬ ܠܘܟ ܫܘܪܐ ܢܘܩܨ. ܝܠܐ. ܕܘ ܚܘܬܝ ܕܐܢܣܬܪܦ ܡܢܕܪܫ. ܫܝܢ. ܐܝܡܪܝܘ. ܐܝܡܢ؟ ܐܙ ܣܝܡܬ ܚܢܟ ܥܡ. ܐܝܡܪܝܘ، ܗܝܘ ܐܝܡܪܘ. ܐܒܐ. ܐܝܡܪܝܘ. ܐܝܡܪܐ. ܐܝܡܪܝܘ. ܗܝܘ ܐܝܡܪܘ. ܝܥܢܝ ܐܝܡܪܘ. ܗܝܘ ܐܝܡܪܘ. ܐܝ، ܐܝܡܪܘ. ܕܡܪܝ، ܡܐ ܝܚܕܢܘ؟ ܕܡܪܘ. ܐܢܐ ܩܠ ܗܕܐ ܡܐ، ܐܘܟܝ، ܡܪ، ܡܪ، ܐܝܕܐ ܚܕܬ. ܕܢܕܪ ܡܪܝ. ܕܢܕܪ ܡܪܝ. ܕܢܕܪ ܡܪܝ. ܕܢܕܪ ܡܪܝ. There's something about Mary، ܐܫܡܐ ܒܐܢܓܠܝܙܝ. ܐܝ؟ ܝܥܢܝ ܟܝܬ ܡܕܐ ܒܐ. ܐܝ، ܐܕ ܚܠ ܐܡܪܘܟ ܟܝܬ ܡܕܐ ܒܡܪܝ. ܠܐ، ܒܘܚ ܒܘ ܣܘܝܕܝ، ܐܠܐ ܒܡܪܘ. ܐܝ؟ ܐܝ، ܐܠܐ ܩܕܝܪܐ ܠܐ ܒܘ ܣܘܝܕܝ ܣܬܐ. ܐܝ، ܒܣ ܕܡܬܘܐ ܒܐܢܓܠܝܙܝ ܚܕܢܘ ܠܐ. ܐܘܟܝ، ܕܡܝܢܐ. ܠܐ. ܠܐ. ܐܝ، ܐܘܟܝ، ܡܩܕܡ، ܡܩܕܡ. ܕܘ. 7 ܒ4، ܠܐ؟ 7 ܒ4. ܝܠܐ. ܗܝ ܒܠܘܟ. ܝܠܐ، ܝܠܐ، ܝܠܐ. ܕܘܡ. ܘܐܕܘܪܕ ܝܠܗ ܕܘ ܡܩܨ. Edward Scissorhands. ܒܪܐܘ. ܕܘ ܡܩܨ. ܡܢ؟ Edward Scissorhands. ܐܢܐ ܦܠܟܐ. ܐܕܘܪܝ، ܘܐܕܘܪܕ ܝܠܗ ܕܘ ܡܩܨ. ܐܝ؟ ܐܝ، ܡܢ Edward Scissorhands. ܐܝ. ܐܘܟܝ، ܐܘܟܝ، ܡܫܝܠ ܥܕܘ، ܡܫܝܠ. Edward Scissorhands، تمام. ܐܪܝܡ. ܗܐ. ܗܬܐ ܟܕܥܬ ܠܗ. ܐܝ، ܡܪ. ܘܡܕܐ ܕܢܝܫܐ ܟܒܥܝ. ܘܡܕܐ ܕܢܝܫܐ ܟܒܥܝ. ܝܥܢܝ ܚܕܢܘ ܡܢ ܟܒܥܝ. ܠܐ. ܝܥܢܝ مشكلة ܟܡܬ. ܗܝ، ܠܐ ܟܕܥܝܢ ܥܠܗ ܒܣ. ܘܡܕܐ ܕܢܝܫܐ ܟܒܥܝ. ܡܢ ܦܝܠܡ ܝܘ. ܘܡܕܐ ܕܢܝܫܐ ܟܒܥܝ. ܝܘ، ܡܠ ܓܝܒܣܘܢ ܝܘ، ܡܠ ܓܝܒܣܘܢ. ܚܝ ܟܫܝܢܬ ܝܣ. ܠܐ. ܠܐ ܬܝܐ ܨܥܒܐ، ܐܢܐ ܟܕܥܢܘ ܠܐ. ܐܠܐ ܨܥܒܐ ܝܘ، ܝܘ. ܠܐ. ܘܡܕܐ ܕܢܝܫܐ ܟܒܥܝ. ܝܥܢܝ ܗܢܘ ܝܘܟ ܡܦܪܓ ܦܝܠܡܐ. ܐܝ. ܐܝ. ܘܡܕܐ ܕܢܝܫܐ ܟܒܥܝ. The things they want, the girls. The things the girls want. ܠܐ، ܠܐ، ܟܝ ܒܥܢܬ ܡܢܐ؟ ܩܬܠܗ ܕܘܡܪ. ܡܪ. What women want. Oh my God. ܝܠܐ، ܝܠܐ. ܠܐ ܬܢܒܥ ܓܘܕܐ ܝܥܢܝ. ܒܠܐ، ܒܠܐ. ܡܩܡ ܩܝܘ؟ ܠܟ ܒܥܕ ܕܐ. ܡܪ، ܡܪ. 8 ܘ4. ܢܝ 9، 8 ܘ4. ܠܐ، ܐܝ، 8. 8 ܘ4. ܐܝ، ܝܠܐ، ܝܠܐ. ܝܥܢܝ ܕܘܒܠ. ܐܘܟܝ. ܒܥܝ ܓܘܙ ܠܗܡ. ܐܫܘܪ. ܐܝ ܕܘܟܬܐ ܕܟܡܫܬܥܬ ܩܘܡܪ. ܐܝ ܕܘܟܬܐ ܕܟܙܘܚ ܢܩܫܬ ܩܘܡܪ. ܐܝ ܕܘܟܬܐ ܕܟܡܫܬܥܬ ܩܘܡܪ. ܟܣܝܢܘ. ܒܪܐܘ. ܟܣܝܢܘ. ܐܝ. ܠܐ ܗܬ ܝܥܢܝ ܦܝܠܡܐ ܚܫܡܐ. ܐܝ، ܐܝ. ܐܪܝܡ. ܗܟܐ ܕܥܬܘ ܐܢܝ ܫܡ ܟܒܥܝ ܗܬ ܣܬܟ ܠܙܡ ܕܥܬܘ. ܛܘܪܘ ܕܘ ܚܨܘ ܛܘܝܪܘ. ܚܕܬ ܠܗ. ܠܐ، ܚܝܪܐ ܬܒܐ، ܠܐ. ܡܪ، ܡܪ، ܡܪ ܒܣ. ܠܐ، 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 ܒܣ ܡܪ، ܛܘܪܘ، ܚܕܬ ܠܗ. ܛܘܪܘ ܕܘ ܚܨܘ ܛܘܝܪܘ. افتكر. ܕܘ ܒܝܢܘ ܠܘܟ ܦܠܓܐ ܕܣܥܬ ܟܕ. ܐܘܟܝ، ܐܘܟܝ. ܐܠܗܐ ܡܚܬܟ ܠܘܟ ܠܝ. ܛܘܪܘ ܕܘ ܚܨܘ ܛܘܝܪܘ. ܐܘܟܝ، ܛܘܪܘ، ܐܝ، ܕܘ ܚܨܘ ܛܘܝܪܘ. ܐܘܟܝ. ܕܘ ܡܢܘܟ ܠܝܬܪܘܬ. ܝܥܢܝ clue. ܠܐ ܒܘܣܪܝܘ ܘܛܘܪܘ ܗܪܟܐ ܟܐ ܐܬܐ ܚܪܘܝܘ. ܠܝܬ مشكلة. ܘܛܘܪܘ ܝܥܢܝ ܚܪܘܝܘ. ܟܡܐ ܕܪܕܝܬܘ ܣܝܡܩܬܘ، ܟܡܐ ܕܣܝܡܩܬܘ ܪܕܝܬܘ. ܠܝܬ مشكلة. ܐܘܟܝ. ܡܪ ܡܢܘܐ؟ ܛܘܪܘ ܕܘܚܨܘ ܬܒܝܪܘ. ܐܢܐ ܟܐ ܕܘܚܨܘ ܬܒܝܪܘ، ܛܘܪܘ. ܝܥܢܝ. ܐܢܐ ܥܒܕܐ ܒܣ مترجم. ܐܘܟܝ، ܐܘܟܝ. ܒܣ ܐܢܐ ܟܘܕ ܐܢܐ. ܐܠܘ. ܐܠܘ ܟܘܕ ܐܢܐ. ܟܕܥܬ ܠܗ؟ ܐܝ، ܟܘܕ ܐܢܐ. ܟܝܟܐ ܟܡܐ ܙܝܥܬ ܠܝ ܕܟܕܥܬ ܠܗ. ܡܘܚܐ ܘܦܝܠܝܡܢܐ ܘܟܝܟܐ ܕܐ ܢܘܝܐ. ܡܪ، ܡܪ. ܟܝ ܒܕ ܡܢܐ ܕܪܚ ܡܐ. ܟܠܝ، ܟܠܝ. عجبه ܡܢܘ ܐܢܐ ܟܡ ܦܪܫ ܦܝܠܝܡܐ. ܚܨܘ ܬܒܝܪܘ ܡܢܝܘ؟ ܝܥܢܝ broken، ܐܝ. Back. ܐܝ، mountain. ܛܘܪܘ. ܡܢ؟ Broken back mountain. Brokeback Mountain. Brokeback Mountain. Brokeback Mountain. ܐܝ، ܒܥܡܢ. ܐܝ، ܗܘܝܘ. ܐܝ، ܗܘܝܘ. Brokeback. ܡܢ ܓܕ ܒܬ ܠܗ ܦܘܠܐ ܐܢܐ. ܐܝ، ܒܥܡܢ. ܗܕܐ، ܗܕܐ. ܐܝ، ܗܕܐ ܐܢܐ. ܟܐ ܙܡܪܝ ܦܠܓܬ ܣܥܬ ܓܘܘܒ ܐܢܐ. ܗܕܐ، ܗܕܐ. ܐܘܟܝ. ܐܫܘܪ. ܗܕܘ ܢܢܬܘ ܕܫܡܐ ܘܪܕܐ. ܡܪ. ܕܘ ܢܢܬܘ ܕܫܡܐ ܘܪܕܐ؟ ܐܝ. ܠܐ ܕܫܡܐ ܘܪܕܐ، ܒܣ ܒܘܣܪܝܘ ܫܡܐ ܘܪܕܐ. A flower. ܠܐ. A fish called flower. ܠܐ. ܒܣ ܒܘ chance ܟܐ ܐܡܪ ܗܢܘ. ܝܠܐ، ܝܠܐ. ܡܪ، ܡܪ. ܡܪ، ܡܪ. ܩܡܘ ܦܝܠܡܐ؟ ܫܡܗ A Fish Called Wanda. Wanda. ܐܝ، ܚܠ ܚܕܬ. ܐܝ، ܠܚܙܐ ܠܝ ܦܝܠܡܐ. ܒܣ ܝܡܐ ܓܠܒܐ. ܐܠܐ. ܐܝ، ܐܠܐ. ܥܬܝܩܘ. ܐܪܝܡ. ܐܝܡܠܬܘ ܕܐܫܘܪ ܒܢܝܒܠ. ܐܝܡܢ؟ ܐܝܡܠܬܘ ܕܐܫܘܪ ܒܢܝܒܠ. ܩܐ ܟܝ ܕܦܝܠܡ ܥܡ ܐܫܘܪ ܒܢܝܒܠ؟ ܠܐ. ܢܩܝܘ؟ ܟܬܠܗ ܡܥܢܐ. ܡܢܝ ܐܫܘܪ ܒܢܝܒܠ؟ ܐܝ، ܟܬܠܗ ܡܥܢܐ. ܡܢܝ ܐܫܘܪ ܒܢܝܒܠ؟ ܝܥܢܝ the king. ܝܐ. ܐܝܡܠܬܘ. ܡܠܬܘ ܡܢܝ ܝܐ؟ I have a dream. ܐܝ، I have a dream. ܚܕܬ ܐܫܘܪ. ܠܐ ܘܠܐ. ܗܐ. ܩܐ ܫܡܬܐ. ܡܢ ܗܐ، ܩܐ ܗܪ ܦܨܝܬܝܘ. ܐܝܡܠܬܘ ܕܐܫܘܪ ܒܢܝܒܠ. ܚܕܢܘ. ܐܘܟܝ. ܐܝ، ܐܘܟܝ، ܐܘܟܝ، ܐܘܟܝ. The dream of the king. ܠܐ. The king of the dream. The King's Speech. ܡܠܬܘ. ܩܐ ܟܡܐ dream. ܐܗܐ، I have a dream، ܝܥܢܝ speech ܗܘܐ. ܐܝ. ܐܗܐ. ܡܢܝ ܡܠܬܘ، ܡܢ I have a dream. ܐܘܟܝ، ܐܘܟܝ، ܐܘܟܝ. ܐܘܟܝ، ܟܠܬ ܡܪܬܝܢ ܠܘܬܪ ܕܘ ܡܠܟܘ ܕܡܢܝܘ. ܒܠܐ، ܒܠܐ، ܚܕܢܘ. ܐܫܘܪ. ܐܝ. ܡܩܡ ܩܝܘ؟ ܗܘܝܢܐ، ܐܢܝ 9، 10 ܢܝ. 10. ܡܐ ܝܟܘ ܟܠܬ؟ 9 ܢܝ. 9 ܒ5، ܗܪܝ ܡܫܟܠܘܟ chance. ܐܝܘܐ. ܐܘܟܝ. ܐܫܘܪ، ܟܘܕ ܐܢܐ ܡܣܡܠܘܟ ܩܝܬܘ ܟܦܐ. ܐܒܐ. I know what you did last summer. ܐܚ، ܐܚ، ܐܚ. ܐܢܝ ܦܝܠܡܐ ܕܚܓܙܝܐ ܡܝܢܝ، ܠܐ ܬܝܘ. ܐܝ. ܒܣ ܚܕܝ ܗܕܐ ܟܘܕ ܐܢܐ ܡܣܡܠܘܟ ܩܝܬܘ ܟܦܐ. ܗܘܣܬܐ. ܐܝ. ܓܚܟܬ. ܐܟ ܣܡܝܬܐ ܚܝܠܐ ܥܠܝ. ܐܪܝܡ، ܐܪܝܡ، ܐܪܝܡ. ܐܝܦܘܬܘ ܕܓܪܚܬܘ. Scarface. ܒܪܐܒܘ، ܚܬܝܡܐ ܒܪܘܚܘ. ܒܪܐܒܘ، ܐܪܝܡ. ܐܝ. ܫܡܥܠܢ. ܡܢ، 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 ܡܢ. ܐܫܘܪ. ܗܐ ܢܡܪܘܕ. ܐܫܘܪ، ܚܕܘ ܐܢ ܠܝ ܠܟܘܡ. ܐܝ. ܐܫܘܪ. ܗܐ ܢܡܝܘܕ. ܝܫܘܥܬܘ ܕܝܣܪܥܐ. ܗܐ؟ ܗܐ؟ ܐܣ ܐܢܐ ܓܕ ܕܥܝܢ ܐܢܝ ܟܠܗ. ܒܣ ܐܢܐ ܟܬܝܒ ܠܝ ܡܘܚ. ܝܫܘܥܬܘ ܕܝܣܪܥܐ. ܝܫܘܥܬܘ ܕܝܣܪܥܐ. Fast mountain. ܐܢܬ ܟܠܬ ܠܗ؟ ܠܐ. ܫܘܥܬܐ ܡܢܝܘ؟ ساعة يعني. ساعة. يعني the time. The watch. Hour. Okay, hour. ܣܪܥܐ؟ Rush hour. Rush hour. Okay. Rush hour. Rush hour، ܗܐ؟ ܐܝ. ܐܪܝܡ. ܗܐ. ܐܘܦ. ܡܪ، ܡܪ. ܐܢܐ ܓܝܗܘܢ. ܐܝܬܫܥܝܬܘ ܕܘ ܕܥܘܪܘ ܕܘ ܡܠܟܘ. The Return of the King. ܒܪܐܒܘ. Sagan om konungens återkomst. ܒܣܘܪܝ، The Return of the King. ܡܩܡ ܩܝܕܘ؟ ܕܪ ܟܝܟܐ ܕܪܘܚܘ ܒܘܪܝܡ، ܗܘܝ 7 ܘܐܫܘܪ 10، ܠܐ؟ ܘܠܐ 9؟ ܠܐ، 10. ܠܐ، 9. أكيد 10. ܟܠܝ ܕܒܘܪܝܢ. ܟܡܐ 9؟ 10 ܢܡܪܐ ܕܝ ܝܘܣܬܐ. ܠܐܙܡ ܕܘ 10. ܠܐ، 10 ܘܐܫܘܪ. 10 ܘܐܫܘܪ ܘܐܪܝܡ 7. ܐܝܘܐ. ܐܫܘܪ. ܡܝܩܢ ܕܡܫܪܐ ܠܢ، ܡܪܘܝ ܠܝ ܟܕ ܚܘܫ 7 ܪ̈ܦܘܦܐ. ܝܥܢܝ ܡܢܝ ܪ̈ܦܘܦܐ؟ Seconds. Seconds. ܐܙܐ ܒ60 ܪ̈ܦܘܦܐ. Gone in 60 seconds. ܐܢܐ ܚܝܠܐ ܚܕܝ ܐܠܟܣ. ܩܝ ܗܘܠܘܟ ܠܗ ܐܘܟܠܘ ܡܝܩܡ ܕܡܫܪܐ. ܗܠ ܡܢܝܘ؟ ܐܘܟܝ، ܕܒܝܪܐ ܠܟܣܬܐ. ܐܝ، ܗܘܠܐ ܡܝܩܡ. ܐܘܟܝ، ܕܒܝܢܘܟ ܡܝܩܡ. ܒܣ ܗܘܠܝ ܦܘܢ. ܗܠ ܒܪܘ. ܐܪܝܡ. ܢܥܝܡܘ ܕܘ ܕܗܒܐ. The Kid of Gold. ܠܐ. ܡܪܐ. ܟܬܒܬ Eddie Murphy ܡܢܝ ܝܘ؟ ܐܝ. ܐܝ، ܡܙܘܢܘ ܣܡܝ ܠܗ ܦܝܠܡ. Okay، okay. ܩܕܢܘ ܠܐ ܐܠܘ. ܐܝ، ܠܐ؟ ܐܝ. ܒܣ ܐܢܐ ܠܐ ܒܚܕܘ ܒܬܠܦܘܢ. ܒܠܐ، ܒܠܐ. ܠܐ. ܒܣ ܥܡܘܟ ܟܐ ܒܝܣܢ ܚܝܠܐ. Good boy ܟܢ. ܠܐ ܟܠܝ؟ ܒܐܢܓܠܝܙܝ ܒܥܪܒܝ، ܒܐܢܓܠܝܙܝ. The Golden Boy. ܐܝ، ܒܬܪ ܡܦܠܓܬ ܣܥܬ ܟܐ ܐܡܪ ܠܘܟ. ܠܐ ܡܝܪܐ ܘܠܐ ܡܥܠܣ. ܩܡ ܡܢܘ؟ Golden Child. ܐܗܐ. Okay. ܝܠܐ ܡܕܘ. ܒܥܝܬ. ܩܡ ܩܝܘ. 11 ܒܫܒܥܐ. Okay. 11 ܒܫܒܥܐ. ܐܫܘܪ. ܢܡܪܘܕ. ܡܪܓܘܢܝܬܐ ܕܘ ܐܕܡܘ. ܡܪܓܘܢܝܬܐ ܕܘ ܐܕܡܘ. Blood Diamond. ܚܘܢܝ. Blood Diamond، Leonardo DiCaprio. Shit. ܘܗܝ ܟܟܟܘܬ، ܟܬܒ ܠܗ عيني غالبة شافرة، ܡܢ ܝܫܡܥ؟ ܘܟܘܡ ܐܘܐ. ܠܐ. ܗܠܐ ܠܟܠ ܥܡ ܝܫܡܥ ܫܘ، ܒܣ ܚܒܪܘܟ. ܐܪܝܡ. ܗܐ، ܡܪ. ܐܢܐ ܩܘܛܪܝ ܒܣ. ܐܢܐ ܡܚܘܪܐ ܠܦܐ ܩܘܣܦܝ. ܐܠܐ ܢܝܬܝ، ܐܝܢܐ ܕܒܥܬ. ܡܢ؟ ܢܝܬܝ ܩܘܣܦܝ. Okay، ܐܠܝ ܡܚܘܪܐ. ܐܠܝ ܡܚܘܪܐ ܠܦܐ ܩܘܣܦܝ. ܐܝ، ܗܕܐ ܡܢ ܩܕܡ. ܐܢܐ ܟܝܒܐ ܟܠܗ ܝܘ. ܩܕܢܐ. ܐܝ، ܡܘ ܚܡܪ ܠܘܟ ܡܩܡ. ܠܐ. ܐܝ، ܠܐ، ܝܘ. ܠܐ. ܠܐ، ܒܣ ܒܥܬ ܕܠܐ ܝܕܥܬ ܠܗ. ܡܪ، ܡܪ، ܥܝܒ ܐܠܘܟ، ܥܝܒ ܐܠܘܟ. ܐܠܝ ܐܝ. ܐܠܝ ܡܚܘܪܐ ܠܦܐ ܢܝܬܝ. ܐܠܝ ܩܘܣܦܝ. ܚܕܢܐ ܘܠܐ؟ ܗܕܐ ܟܝ، white man can't jump. White man can't jump. ܠܐ ܘܠܐ. ܘܗܕ ܚܘܪܐ ܕܘ ܣܪܓܘܢ ܗܕ. ܐܝ. White man can't jump. Can't jump. ܝܥܢܝ basket، ܠܦܐ ܢܝܬܝ، ܐܝ، dunk. ܠܐ، ܚܕܢܐ. ܠܐ، ܗܘ ܡܣܬܪ. ܝܐ. 12 ܒܫܒܥܐ. ܗܕܝ ܚܪܝܬܘ ܝܣܘ ܐܪܝܡ. ܫܘܒܩܢܐ. ܫܘܒܩܢܐ. ܝܥܢܝ ܟܝܒܘܟ ܡܪܢܘ. ܐܝ، ܟܝܒܘܟ. ܒܚܠܡܐ ܒܠܟܐ. ܐܫܘܪ. ܢܡܪܘܕ. ܠܝܬܘ ܐܬܪܘ ܠܐ ܓܘܪܐ ܣܘܐ. ܠܝܬܘ ܐܬܪܘ ܠܐ ܓܘܪܐ ܣܘܐ. ܐܝ، ܠܚܕܬ ܠܗ. ܐܝ. ܗܐ؟ ܠܐ. ܐܡܪ ܚܕ ܠܫܢܐ. ܐܢܐ ܩܡ ܡܪܚ. ܟܠܝ ܡܢ ܘܝ؟ ܟܠܝ، ܟܠܝ، ܟܠܝ. ܟܠܝ ܡܢ ܡܪ ܠܘܟ؟ ܠܝܬܘ ܐܬܪܘ ܠܐ ܓܘܪܐ ܣܘܐ. ܠܐ، ܠܐ. ܚܕܢܘ. ܡܪ. ܠܐ، ܡܢܘ. ܠܐ ܒܝ. Okay، ܠܐ ܒܝ. Okay، ܐܪܝ. ܡܪ ܠܝܬܘ ܡܢ؟ ܠܝܬܘ ܐܬܪܘ؟ ܠܐ ܓܘܪܐ ܣܘܐ. ܚܪܘ ܒܝܬܘ. ܡܢ؟ Okay، ܠܝܬܘ ܐܬܪܘ ܠܐ ܓܘܪܐ ܣܘܐ. ܠܝܬܘ ܐܬܪܘ ܠܐ ܓܘܪܐ ܣܘܐ. No Country for Old Men. ܐܝ، ܐܕܘܟ ܕܡܢܘ. ܐܝ، ܐܕܘܟ ܕܡܢܘ. No Country for Old Men. ܠܐ، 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 ܠܐ. ܠܐ ܒܝܢܐ ܠܘܟ. ܐܝ. It's hard times, you know? Okay، ܐܪܝܡ. ܐܝܢܐ ܩܐ ܐܩܪܩܘܪܐ ܟܣܘ ܚܪܝܦܐ ܡܝܐ. ܐܩܪܩܘܪܐ. ܘܠܐ ܟܣܘܟܬܝ، ܐܝܢܐ ܕܒܥܬ. ܐܝܢܐ ܩܐ ܐܩܪܩܘܪܐ ܟܣܘܟܬܝ. ܩܪܩܘܪܐ ܠܟܡܐ؟ ܩܕܬ. ܠܐ. ܩܪܩܘܪܐ ܡܢ. ܘܗܕ ܩܝܡܐ ܛܘܪ ܥܒܕܝܢ. ܡܢܝ ܩܪܩܘܪܐ؟ ܐܝܢܐ ܩܐ ܐܩܪܩܘܪܐ. ܠܐ. ܟܣܘ ܚܪܝܦܐ ܡܝܐ. ܐܝܢܐ ܩܐ؟ ܩܪܩܘܪܐ. ܟܣܘ ܚܪܝܦܐ ܡܝܐ. ܐܗܐ. The Lamb ܣܢܐ. ܐܝ، ܒܐܢܓܠܝܙܝ، The Silence of the Lambs. ܐܝ، okay، ܐܩܪܩܘܪܐ. ܒܪܒܘ، ܒܪܒܘ. Okay، ܐܫܘܪ 12، ܐܪܝܡ 9. ܐܝ. ܒܣ ܫܠ ܬܝܡܘ. ܐܕܘܟ ܕܘܡܪܢ ܚܘ ܓܘܕܐ ܣܘܝܕܝܐ ܕܛܒܐ ܕܡܬܪܓܡܝ ܠܝ. ܐܢܐ ܚܕ sudden death ܝܘ، ܚܕ golden goal. ܠܐ، ܠܐ golden goal، silver goal ܟܐ ܒܕܡܝܢܐ. Okay. Okay؟ ܝܠܐ. ܡܢ ܟܘܒ ܡܫܪܐ؟ ܐܫܘܪ. ܘܠܐ ܐܪܝܡ ܓܡܠܝܬ. ܝܠܐ. ܐܪܝܡ. ܛܝܦܐ. ܐܝܕܪܬܘ ܕܚܝܐ ܡܢ. Djurgården. ܒܪܒܘ. ܒܪܒܘ. ܐܫܘܪ. ܡܪ. ܐܫܘܪ. ܢܡܪܘܕ. ܐܘܠܦ ܝܘܕ ܟܘܦ. ܐܝܟ. ܒܪܒܘ، ܐܫܘܪ، ܒܪܒܘ. ܐܘܠܦ ܝܘܕ ܟܘܦ، ܐܝܟ. ܘܗܢܐ، supporter ܐܬܐ، ܫܡܗ ܝܥܣܟܪ ܟܡܬܘ ܠܐ ܬܝܘ؟ ܐܝ، ܝܥܣܟܪ ܟܡܬܘ. Black Army. ܐܪܝܡ، ܒܪܕܘܫܐ ܕܝ ܐܕܢܘ. ܝܕܥܬ ܠܗ؟ ܐܠܘ، ܝܕܥܬ ܠܗ؟ ܒܪܕܘܫܐ ܕܝ ܐܕܢܘ. ܐܝ ܚܕܝܢܐ ܩܐ ܕܘ Brokeback Mountain، ܚܠܦ ܕܘܟܬܐ. ܐܝ. ܐܗܐ. ܐܝ. ܐܪܓܪܝܬܐ. ܒܪܒܘ. ܐܪܓܪܝܬܐ. ܒܪܒܘ ܐܪܝ، ܒܪܒܘ. ܟܡܝܢܐ ܟܟܐ ܕܐ، ܟܟܐ ܕܪܘܚܐ. ܟܫܝܪܐ ܐܪܝ، ܟܫܝܪܐ. ܬܘܕܝ، ܬܘܕܝ. ܐܫܘܪ. ܢܡܪܘܕ. ܠܡܐ ܬܘܚܐ. ܬܘܓܘ ܕܘ ܐܬܪܘ. ܬܘܓܘ ܕܘ ܐܬܪܘ؟ ܘܬܘܓܘ ܒܠܟܐ ܟܟܐ ܨܥܒܐ. ܟܬܢܐ ܒܣ ܠܟܘܡܐ ܢܘܚ ܡܕܚܪܢ. ܠܐ، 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 ܠܐ. ܠܢܣܟܪܘܢܐ. ܠܢܣܟܪܘܢܐ. ܟܪܘܢܐ ܘܬܘܓܘ. ܟܡܚܬܐ ܕܩܪܐ، ܟܝܢܐ ܩܕ ܡܠܟܘ، ܗܕܟܐ ܕܐܫܘܪ ܓܠܙܡ ܕܕܥܬܘܐ. ܗܝ ܒܥܠܘܟ. ܗܝ ܒܥܠܘܟ. 11، 11. ܫܠܬܐ ܝܡܘ. ܐܪܝܡ. ܠܐ ܛܘܪܘܢܐ ܪܚܘܩܐ. ܐܘܬܦܝܕܐ ܒܪܝ. ܒܪܒܘ، ܒܪܒܘ. ܐܘܬܦܝܕܐ ܒܪܝ. ܐܫܘܪ. ܢܡܪܘܕ. ܐܫܒܒ، ܘܠܐ ܐܛܠܘܝܐ، ܘܠܐ ܥܠܝܡܐ ܕܒܪܘܡܐ. ܐܡܪ ܠܘܟ. ܨܥܒܘ ܝܘ. ܒܪܘܡܐ ܦܘܝܟܢܐ. ܒܦ. ܒܪܘܡܐ ܦܘܝܟܢܐ. ܟܡܐ ܦܝܓܘܕܬܐ ܕܥܠܗ ܕܐ ܟܟܟܬ ܡܢ ܝܫܡܐ. ܒܪܘܡܐ ܦܘܝܟܢܐ. ܠܐ ܡܣܬܪ. ܒܪܒܘ ܐܫܘܪ. ܐܪܝܡ. ܐܝܩܪܝܬܘ ܕܘ ܟܟܘܟ. ܠܐ ܒܬ ܠܗܬܐ، ܗܝ ܒܥܠܘܟ. ܟܠܝ، ܟܠܝ. ܐܝܩܪܝܬܘ ܕܘ ܟܟܘܟ. ܗܡܪ ܒܝ. ܒܪܒܘ، ܒܪܒܘ، ܒܪܒܘ. ܗܡܪ ܒܝ. ܐܢܝ ܠܙܡ ܩܡܪܝܢܐ. ܡܕܘ ܬܪܝ ܦܪܡܝܪ. ܐܫܘܪ. ܢܡܪܘܕ. ܝܐܠܗ ܐܘܚܐ ܡܚܝܒܘܟ. ܓܫܪܘ ܕܘ ܩܪܘܫ. ܓܫܪܘ ܕܘ ܩܪܘܫ. ܐܪܒܪܘ. ܐܪܒܪܘ. ܩܡܬܝ ܠܗ ܐܪܒܪܘ. ܐܪܝܡ. ܝܐܠܗ. ܙܡܪ. ܠܐ، ܠܐ. ܝܐܠܗ، ܗܬ ܙܡܪܬ ܒܬܪ. ܐܘܟܝ، 15، 13، ܦܐܫ ܠܢ ܒܣ ܚܕܘ، ܝܥܢܝ ܒܣ ܐܘܗܐ ܟܐ ܒܘܚ ܕܡܫܦܪܐ ܟܝܟܐ résultat. ܝܐܠܗ، ܝܐܠܗ. ܡܕܢܚܘ. ܐܣܬܪ. ܒܪܒܘ، ܐܣܬܪ. ܐܣܬܪ. ܗܪܟܐ ܬܝܡ ܘܡܘܪܘܝܐ ܕܘ ܦܝܠܡ، ܘܐܫܘܪ ܟܬ ܠܗ 15 ܦܘܢܬ ܘܐܪܝܡ 14. ܟܘܕܢܘ ܟܒܥܬ ܪܝܩܐ ܕܦܘܬܐ، ܒܣ ܒܛܝܕܐ، ܒܛܝܕܐ. ܬܘܕܝ ܐܪܝܡ. ܒܪܒܘ. ܬܘܕܝ ܐܫܘܪ. ܬܘܕܝ، ܬܘܕܝ، ܬܘܕܝ. ܠܐ، ܠܐ ܬܘܕܝ، ܢܡܪܘܕ. ܐܚܡܫ، ܡܐ ܒܕ ܩܛܠܚ ܠܗ. ܝܐ، ܐܘܟܝ، ܗܘ ܘܕܘ ܦܝܠܡ. ܘܥܕܘ ܓܕ ܗܘܐ ܠܢ ܕܘ ܡܘܙܝܟ، ܘܐܪܝܡ ܓܕ ܗܘܝܐ ܩܪܢ ܟܡܐ ܙܡܪܝܘܬܐ، ܘܐܢܐ ܘܐܫܘܪ ܓܡ ܓܪܒܝܢܐ ܕܕܥܝܢܐ ܐܝܢܢ̈ܐ. ܙܡܪܝܘܬܐ ܟܠܗ ܒܣܘܪܝܘܝܐ ܝܢܐ. ܘܥܕܘ ܠܐ ܒܣܡܝܢܐ ܚܝܠܐ ܐܫܘܪ ܡܘܚܒ، ܡܩܒܠ ܕܚܕܐ ܕܝܢܐ. ܕܥܝܪܝܢ ܗܪܟܐ ܦܪܓܘܢܐ ܪܚܝܡܐ ܘܐܪܝܡ ܓܕ ܗܘܐ ܒܝܠܢ، ܓܕ ܗܘܝܐ ܩܪܢ ܙܡܪܝܘܬܐ ܒܣܘܪܝܘܝܐ، ܟܡܐ ܙܡܪܝܘܬܐ ܐܪܝܡ؟ 12. 12. 12. ܝܥܢܝ ܟܠ ܚܕ ܐܫܬܘ. ܓܣܝܡܝܢܐ ܬܡܐ ܚܕ ܣܡܠܢ ܒܦܝܠܡܐ ܟܠ ܚܕ ܩܬܠܗ ܙܡܪܬܘ، ܓܪܒ ܕܗܘ ܕܥܝܢܐ ܙܡܪܬܘ ܝܘ. ܘܙܡܪܝܘܬܐ ܟܠܗ ܒܣܘܪܝܘܝܐ ܝܢܐ. ܘܐܢܐ ܩܐ ܐܢܐ ܘܐܫܘܪ، ܟܡܝ ܠܐ ܬܢܐ ܚܒܪܘܢܐ ܦܐܫ. ܠܐ. ܠܐ، ܠܐ ܬܢܐ ܚܒܪܘܢܐ. ܐܪܝܡ. ܓܪܒܘ ܣܘܡܘ ܚܝܠܐ ܥܕܘ. ܙܝܢܐ. ܐܫ ܚܝܪܘܝܐ ܚܨܐ ܒܦܝܠܡܐ. ܐܘܟܝ. ܕܡܢܝ ܩܡܝܬܘ؟ ܠܐ، ܠܡܢܝ؟ ܐܘܟܝ، ܟܐ ܒܕܘܝܐ ܠܗ ܐܫܘܪ. ܚܝܪܘܝܐ. ܘܒܬ ܢܗܪܝ ܢܛܪܝ ܗܘܐ ܠܝܠܐ ܡܢܫܢܐ. ܗܕܐ ܙܡܪܬܐ ܕܐܫܘܪ ܒܝܬ ܣܪܓܝܣ ܝܐ. ܠܐ ܩܬܠܘܟ ܦܘܢ ܐܟܣܬܪܐ ܠܐ ܩܬܠܘܟ. ܒܕܐ ܝܠܗ، ܗܐ، ܩܡܩܚܪܬ. ܐܢܐ ܩܐ ܩܡܩܚܪ. ܠܐ ܡܠܐ ܝܢܐ، ܒܣ ܡܠܐ ܒܬ ܢܗܪܝ. ܙܡܪܬܐ ܩܐ ܒܣ ܝܘ. ܐܘܟܝ، ܚܙܢ. ܐܢܐ ܩܐ ܟܦܗܡܢܘܟ ܐܪܝܡ. ܒܣ ܚܙܢܘ. ܐܝܢܐ ܝܐ ܗܪܟܐ. ܗܕܐ ܐܠܝܘ. ܒܚܘܙܬ ܕܒܠܝ ܚܕܘ، ܒܘ ܥܓܠܝ، ܒܥܘܓܘ. إن شاء الله. ܐܢܐ ܚܘܫ ܚܝܪܘܝܐ، ܚܘܫ ܚܝܪܘܝܐ. ܠܐ ܬܢܐ. ܩܐܟ ܡܫܓܘܠܬ. ܩܐܟ ܡܫܓܘܠܬ. ܡܫܓܘܠܬ ܥܡ ܡܚܘܪܘ. ܠܐ، ܠܐ ܡܫܓܘܠܬ. ܫܒܩܠܢ. ܚܕ ܓܗܐ ܚܕ. ܙܡܪ. ܫܦܝܪܐ ܙܒܢܐ. ܐܠܗܐ ܟܫܝܪܐ ܬܪܝ. ܐܝ، ܐܕܢܐ، ܐܕܢܐ، ܒܣ، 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 ܒܣ. ܡܪܠܝ، ܡܪܠܝ، ܕܓܒܝ ܡܣܘܣ ܕܒܥܕ ܘܓܠܒܐ ܫܦܝܪܐ. ܐܘܟܝ، ܐܘܟܝ، ܐܘܟܝ. ܬܠܬܐ. ܟܝܣܘ. ܬܠܬܐ ܦܢ̈ܐ. ܡܢ ܬܠܬܐ ܦܢ̈ܐ. ܡܢ ܬܠܬܐ ܦܢ̈ܐ. ܕܩܝܩܐ ܕܡܠܝܘܚ ܓܒܝ ܡܣܘܣܬܐ. ܐܘܟܝ. ܐܘܟܝ، ܦܢܐ. ܗܢܘ ܠܐ ܐܫܘܪܝܘ. ܥܕܘ. ܚܒ ܚܠܘ. ܐܝ. ܝܠܐ. ܣܒܥܘܬܐ ܘܓܠܒܐ ܫܦܝܪܐ. ܙܡܪܬܐ ܐܬܐ، ܡܫܟܚܐ، ܐܝܢܐ ܩܕ ܐܝܡܝ ܘܒܒܝ ܓܘܝܪܝ ܓܪܓܕܝ ܗܘܐ slow. ܚܕ ܓܢܬܐ ܡܠܝܐ ܡܢ ܘܪܕܐ، ܘܪܕܐ ܣܡܘܩܐ ܐܘܦ ܙܪܕܐ. ܘܠܬܪ ܥܙܝܙ، ܫܡܗ ܚܕ ܓܢܬܐ ܡܠܝܐ ܡܢ ܘܪܕܐ. ܡܢ ܝܘܚ ܝܥܢܝ؟ ܕܘܡܢ ܒܣܘܝܕܝ، en äng full av blommor. ܚܕܐ ܓܢܬܐ ܡܠܝܬܐ ܘܪܕܐ. ܐܝ، ܚܕܐ ܓܢܬܐ ܡܠܝܬܐ ܘܪܕܐ. ܝܥܢܝ، äng full of blommor. Yeah, exactly. ܓܠܒܐ ܟܝܣܘ ܐܫܘܪ. ܝܠܐ ܢܡܪܘܕ. ܝܠܐ ܩܘܪܒܢ. ܐܘ ܚܒܝܒܐ، ܚܒܝܒ ܡܘܣܐ. ܟܝܣܘ. ܡܩܝܘ ܥܕܘ؟ ܬܪܝ ܒܬܪܝ ܠܘ؟ ܬܪܝ ܒܬܪܝ. ܝܠܐ ܚܙܝܢ. ܚܒܝܒܐ، ܚܒܝܒܐ، ܐܝܟܐ ܓܕܣܘܟ. ܚܒܝܒܐ. ܐܠܗܐ ܘܪܝ ܡܟܫܝܪܐ. لازم ܕܒܬ ܠܗ ܚܕܐ، ܝܥܢܝ ܒܓܥܬ ܠܗ. ܐܝ، ܐܝ، ܐܝ. ܒܕܘܬܢ ܝܥܢܝ. لازم. ܚܒܪܝ، ܡܩܪܚܝ ܡܩܥܠܠܝ. ܚܒܪܐ، ܚܒܪܝ. ܝܠܐ ܙܡܪ. ܚܒܪܐ، ܚܒܪܐ، ܚܒܪܐ. ܐܡܐ ܝܠܗ. ܙܡܪ ܒܣ، ܚܒܪܐ، ܚܒܪܐ. ܣܒܒ. ܝܠܐ ܙܡܪ. أحيي بفصيحوتك ومترعة. ܡܪ؟ ܥܕܪܗܘܝ. ܐܘ، ܚܘܪܐ، ܚܘܪܝ. ܝܠܗ. ܐܝ، ܫܪܝ، ܡܐ ܟܐ ܝܠܦܬ ܕܐܝ ܕܝܘܩܢܐ ܝܐ؟ ܫܡܥܢܐ ܒܒܘܟ ܣܡܥܢܐ. ܕܐܝ ܩܘܫܘܪܐ. ܠܐ ܡܓܪܒܬ، ܠܐ ܡܓܪܒܬ. ܟܠܝܟ ܕܘܣܢ. ܝܠܗ. ܠܐ ܡܓܪܒܬ. ܚܒܘܠܬܝ ܒܕܝܢܐ. ܐܘܟܝ، ܐܘܟܝ، ܡܩܝܕܐ. ܐܘܪܚܝܡܐ ܡܪܘܠܝ. ܦܣܟܘܐܠ. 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 La Viola. La Viola. ܗܕܐ ܐܠܝܐ. ܟܠܢܐ ܥܡ ܒܬܙܙܝܘ. ܒܣ ܐܝܬ ܐܢܐ ܙܡܪܬܐ. ܥܡ ܒܬܙܙܝ، ܠܐ؟ ܐܝ. ܡܪܝܢܐ. ܟܡܟܦܐ ܥܡ ܥܒܘܕ ܙܙܝ. ܠܝܡܐ، ܠܝܡܐ. ܐܕܟ ܡܟܦܐ. ܐܕܟ ܡܟܦܐ. ܐܕܟ ܡܟܦܐ. You wanna play rough? ܐܕܐ ܢܡܪܘܕ. ܐܕܟ ܚܙܬ. ܠܐ، ܐܕܟ ܫܡܥܢܐ ܒܘܟܣ. ܝܕܥܬ ܠܗ؟ ܠܐ، ܗܝܟ. ܟܠ ܐܢ ܡܢܟ ܙܡܪ ܠܗ، ܐܫܘܪ؟ ܡܢܟ ܙܡܪ ܠܗ. ܐܫܘܪ؟ ܟܠ ܐܢ ܐܝܢܐ ܙܡܪܬܐ ܗܘܐ، ܒܣ ܟܠ ܐܢ ܡܢܟ ܙܡܪ ܠܗ ܘܡܢ ܝܫܡܥ. ܐܢܐ ܩܝܪ ܟܠ ܐܢ ܬܡܝ. ܒܝܬܘ ܫܦܝܪܘ ܠܝܬ ܠܝ. ܚܒܝܒ ܡܘܣܐ. ܒܣ ܡܢ ܝܫܡܥ ܙܡܪܬܐ. ܐܘܚܝܘ. ܡܢ ܝܘ ܙܡܪܐ؟ ܠܚܕܢܘ ܡܢ ܝܘ ܙܡܪܐ. ܝܕܥ. ܠܟܦܪܩܘ ܡܢ ܝܘ ܙܡܪܐ. ܠܐ. ܠܩܕܢܐ. Too bad. ܩܝܘ، too bad. Bad ܗܘܐ. ܗܬ bad ܘܚ. ܐܘܟܝ، ܥܒܕܘ ܐܫܘܪ. مقام، مقام كمان. One up. ܐܝ، one up. ܝܥܢܝ هذول لا. ܐܝ. يلا. يلا لو، هي قتل هذه. ܫܠܡܐ ܥܠ ܫܦܝܪ̈ܐ، ܫܠܡܐ ܠܚܝ̈ܐ ܘܢܗܝܪ̈ܐ. ܡܪܐ ܚܙܝܢܐ. ܩܠܟ ܡܟ ܦܙܡܪ ܠܝ. ܐܝ، ܡܢ ܝܫܡܥ؟ ܫܠܡܐ، ܫܠܡܐ ܥܠ ܫܦܝܪ̈ܐ. ܡܢ. ܫܠܡܐ، ܫܠܡܐ. ܫܠܡܐ، ܫܠܡܐ. ܐܝ، ܒܣ ܡܢ ܥܠ ܫܦܝܪ̈ܐ. ܠܐ. ܐܝ، ܠܐ ܬܢܝ ܫܦܝܪ̈ܐ. ܐܡܪ ܠܗ ܠܘܢܘ ܟܡܢܘ. ܒܣ ܠܝ ܕܐܗܘ ܠܗ ܒܣܡܬܐ ܗܠܐ. ܐܝ. ܐܘ، ܐܝܕܪ ܡܢ ܡܚܣܘܠܘܟ. ܒܒܘܟ ܕܐܝܘܟ. ܟܡܝ ܐܘܚܐ. ܐܪܝܡ، ܒܒܘܟ ܕܐܝܘܟ. ܗܠܐ ܐܘܚܐ ܟܡܝ. ܡܢ يعرف؟ He doesn't take bribes. But you'll never be as good as your sensei. Original copy. ܠܐ، ܠܐ. ܕܫܡܥ ܥܒܕܘ، ܢܒܪܘܕ. ܗܬܐ ܠܘܚܝܘ. ܫܡܥ، ܫܡܥ. ܥܝܒܘ ܥܠܘܟ. ܟܕ ܐܬܠܗ؟ ܐܘܟܝ. ܠܐ ܬܢܘ، ܝܥܢܝ ܠܐ ܬܢܘ ܡܐܟܕܘ. ܕܘܡܢ ܚܘܫܪܘܢܘ. ܩܘܡܢܘ ܒܣ؟ ܫܡܐ ܙܝܠ ܒܫܠܡܘ. ܢܝ، ܢܝ، ܢܝ. ܢܝ، ܢܝ، ܢܝ. ܡܢ ܝܫܡܥ ܫܘ؟ ܠܐ ܟܕ ܐܢܐ ܡܢ ܝܫܡܥ، ܒܣ ܠܐ ܬܝܐ. ܕܟܐ ܒܙܡܪ ܠܗ؟ حبيبو، حبيب دلي. ܒܠܟܐ ܓܒܝܪܝܢܐ ܟܠ ܝܘܡ ܟܪܘܚ. ܝܠܐ ܐܫܘܪ. ܙܡܪ، ܙܡܪ. ܙܡܪ، ܙܡܪ ܚܙܝܢܐ، ܙܡܪ. ܠܐ ܒܝܡ ܠܗ. ܐܝ، ܙܡܪ. ܪܘܚ، حبيب ܡܘܣܐ، ܙܡܪ، ܐܝ، ܙܡܪ. ܬܪܝ، ܙܡܪ. أوه، حبيبو، حبيب. ܠܐ، ܒܣ ܘܝ، ܠܐ ܕܐܝܢܐ. ܐܝ، ܠܐ، ܠܐ. ܙܝܠ ܒܫܠܡܘ. ܐܝ، ܠܐ، ܠܐ. ܒܣ ܒܕ ܡܦܪܓܘܝܢܘ. ܕܐ ܗܬܐ ܠܘܚܘܐ. ܐܝ. ܦܗܡܢܘ. ܩܐ ܟܡܫܝܠ، ܩܐ ܟܡܫܝܠ ܬܘ ܐܫܘܪ. ܐܝ، ܠܐ. ܐܘܟܝ، ܠܐ، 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 ܠܐ. ܐܘܟܝ. ܐܝ، ܝܠܐ. ܐܫܘܪ. ܛܝܠܘܟ ܠܐ. Too bad. ܚܕ ܟܡܝ. ܗܕܘ ܚܙܬ. ܐܠܐ ܟܠܝ ܡܢܝ ܘܐܫܘܪ. ܐܝ، ܗܕܘ. ܐܘܟܝ. ܗܕ ܒܪܘ. ܡܨܘܚܐ، ܡܨܘܚܐ. ܡܪܐ ܒܫ. ܟܐܣ، ܗܪܟܐ ܝܢܐ. ܠܐ، ܟܠܗ ܗܪܟܐ ܬܪܝ. ܠܐ ܐܕܝܘܡ. ܒܣ ܦܠܓܐ ܣܥܬܐ، ܠܐ ܐܕܝܘܡ. ܥܒܕܐ ܕܩ ܠܢ 11 ܙܡܪ̈ܝܬܐ. ܐܝ، ܦܐܫ ܚܕܘ. ܝܠܐ. ܓܡܠܝܬ، ܓܡܠܝܬ. ܟܠܝ، ܟܠܝ. ܟܡܐ ܐܦܬ؟ ܬܪܝ. ܐܝ، ܬܠܬܐ ܦܢܐ. ܝܠܐ. ܐܪܒܥܐ. ܡܪ ܐܝܢܐ ܝܐ؟ ܗܠ ܚܕܬ ܠܗ. ܐܫܘܪ. ܗܠ ܚܕܬ ܠܗ، ܠܐ؟ ܡܘܢܐ، ܩܝ ܦܪܫܬ ܐܕܝܘܟܐ. ܠܐ. ܫܡܥ، ܫܡܥ. ܕܘܡܢܘܟ ܩܝܬܐ ܬܠܬܐ ܦܢܐ. ܗܝ. ܗܕܐ ܣܪܓܘܢ ܓܒܪܝܠ ܝܘ. ܐܘܟܝ. ܫܡܥ ܒܪܬܐ ܕܡܡ ܐܘܫܥܢܐ، ܐܘܫܡܐ، ܘܝܘܡܐ ܘܠܝܠܐ ܠܝܘܪܐ. ܒܠܐ ܠܝܘ ܒܝܡܘܡܐ ܟܘܢܘܛܠܐ. ܩܡܢܘܟ ܡܘ ܫܒܟܣܬܝ. ܐܝ، ܒܦܢܓܪܐ. ܟܘܬܘ. ܗܢܝ ܐܪܒܥܐ ܢܣܬܐ، ܠܐ ܒܣ ܬܠܬܐ. ܡܢ ܟܡܐ ܕܐܫܘܪ. ܡܢ ܟܡܐ ܕܐܫܘܪ. ܠܐ، ܠܐ، ܟܡܢܘ. ܠܐ، ܠܐ. ܐܘܟܝ، ܐܘܟܝ. ܩܬܠܘܟ ܬܪܝ. ܗܢܐ ܒܣ ܝܘ. ܐܝ. ܐܝ. ܬܡܡ. ܐܗܠܐ. ܐܕܘ ܚܕ ܟܡܝ ܡܢ ܟܘܐ؟ ܓܡܠܝܬ. ܟܘܢ، ܚܕ ܚܕܘܕܐ. ܐܝ. ܠܐ، ܒܣ ܗܕܐ golden goal ܝܘ. Silver goal، silver goal. Silver goal. ܠܐ، ܕܘ ܕܗܒܐ. ܐܘܟܝ. ܠܐ، ܠܐ، ܟܘܡܢܘ ܕܘ ܕܗܒܐ. ܣܘܡܐ sudden death. مشكل ܝܥܢܝ. ܝܥܢܝ مشكل. ܝܥܢܝ ܗܕ ܕܥܬ ܐܢܐ ܠܐ ܕܥܢܘ ܩܡܝܪܬ. ܬܡܡ. ܐܘܟܝ. ܒܣ ܟܠܝ ܒܘ ܙܒܢܐ ܡܩܢܐ. ܡܩܣܡ. ܫܟܬ. ܒܣ ܒܣ ܐܝܙܐ ܐܢܐ ܠܐ ܕܥܢܘ ܠܗ، ܘܗܕ ܠܐ ܕܥܬ ܠܗ. ܐܝܢܐ ܩܝܘ. ܠܐ، ܐܝܢܐ ܩܝܘ ܚܚܪܬܘ. ܝܠܐ. ܝܠܐ. ܠܟܕ ܐܬܝ؟ ܐܘܢܣܬܠܘ. ܟܡܝ ܣܘܪܝ ܠܩܘܠܝ. ܝܥܢܝ ܡܢ. ܝܥܢܝ ܡܢ. ܚܕܢܘ ܡܢ ܟܙܡܪ ܠܗ، ܒܣ ܙܡܪܬܘ ܝܘ. ܘܚܝ ܫܡܘ. ܐܘܟܝ. ܐܝܢܐ ܩܝܘ. ܟܡܝܬܘ ܚܪܬܘ. ܝܥܢܝ ܗܝ ܠܐ ܬܪܝ ܝܗܘܐ. ܠܐ ܬܪܝ ܬܝܢܐ ܗܘܐ. ܐܒܥ ܡܢ؟ ܠܐ ܚܪ ܡܪܘܟ. ܡܐ ܗܕ ܣܬܠܐ ܕܥܬ ܠܗ. ܕܒܥܝܢܘܟ ܕܥܝܢܐ. ܐܘܟܝ، ܐܘܟܝ. ܗܝ ܠܝ ܐܫܘܪ ܗܘܐ. ܠܝ ܐܫܘܪ. ܠܐ ܐܫܘܪ ܗܘܐ. ܝܠܐ. ܟܠܝ ܐܝ ܚܪܝܬܘ. ܐܘܟܝ، ܐܝ ܚܪܝܬܘ. ܝܠܐ. ܥܒܕ ܕܒܝܠܘܟ ܡܕܐ. ܠܐ، ܠܐ. ܩܘܛܠܝ ܟܡ ܕܒܝܠܘܟ ܡܕܐ. ܒܣ ܚܕܐ ܬܝ ܙܡܪܬܘ. ܪܚܝܡܬܘ ܕܠܒ، ܡܢ ܫܡܐ ܪܚܝܡܬܘ ܕܠܒ ܘܪܕܘ ܒܙܒܢܘ. ܐܝ، ܐܠܘ. ܐܘ ܚܫܡܐ. ܐܬܝ ܠܝ ܓܠܝܘܢܘ ܟܡ. ܐܠܘ، ܚܝܘ. ܚܝܠܐ. ܩܝ ܚܝܠܐ ܝܘ. ܐܠܘ، ܐܢܣܟ ܡܢܘ ܚܝܠܐ ܝܘ. ܐܘܟܝ، ܟܕ ܐܬ ܡܢ، ܗܘܝܢܐ ܚܕܘܕܐ. ܬܡܡ؟ ܬܡܡ. ܗܘܝܢܐ ܚܕܘܕܐ. تمام. ܝܠܐ، ܗܘܝܬ ܚܕ ܚܕܘܕܐ. ܗܘܝܢ ܚܕ ܚܕܘܕܐ. ܐܘܟܝ. ܬܘܕܝ ܐܪܝܡ، ܓܠܒܐ ܫܦܝܪܐ ܟܘ ܕܝܩܬ. ܐܘܡܝܕܐ. ܐܢ ܫܐ ܐܠܗܐ ܚܙܝܢܐ ܠܘܟ ܒܡܫܬܘܬܐ ܐܘܡܝܕܐ ܕܝܩܬ ܣܬܝ، ܒܠܟܐ ܒܡܫܬܘܬܐ ܕܪܘܚܘܟ، ܠܐ ܟܕܥܝܢܐ. ܒܠܟܐ ܒܕܝܕܘܟ ܣܬܝ. ܠܐ ܒܕܝܕܘܟ، ܓܕܘܬܢ ܐܢܘ ܓܕܘ ܚܢܘ، ܣܘ ܟܐ ܒܚ ܒܕܝܕܝ. ܐܘܟܝ. ܡܫܟܠܐ ܓܕܘܐ ܐܢܘ ܓܕܘܐ ܬܡܐ ܓܘ ܪܩܬܢܐ. ܟܥܘܫܘ. ܬܘܕܝ ܡܦܪ̈ܓܢܐ ܪ̈ܚܝܡܐ ܕܟܬܘܝܬܘ ܥܡܝܢܐ ܐܕܝܘܡܐ، ܐܝ ܬܚܪܙܬܐ ܠܐ ܟܣܝܡܝܢܐ ܠܗ ܒܘ ܣܘܝܕܝ، ܟܣܝܡܝܢܐ ܠܗ ܒܣ ܒܘ ܣܘܪܝܝܐ، ܚܕ ܐܝܩܘܪܐ ܠܘ ܠܫܢܐ ܕܐܢ ܣܘܪܝܝܐ، ܟܒܥܝܢܐ ܕܡܝܢܢ ܚܘ، ܠܐ ܠܝ ܛܘܒܐ ܚܠܟܘܡ، ܠܐ؟ ܠܐ ܠܝ ܛܘܒܐ، ܠܐ؟ ܕܪܒܐ ܦܬܝܚܐ ܟܡܢܐ؟ ܟܡܢܐ ܕܪܒܐ ܦܬܝܚܐ. ܐܘܟܝ، ܕܐ ܬܠܬܐ ܕܡܝܢܢ ܚܕܘܕܐ، ܚܕܐ ܢܥܝܡܐ. ܝܠܐ. ܚܕ، ܬܪܝ، ܬܠܬܐ. ܕܪܒܐ ܦܬܝܚܐ. ܠܐ، ܦܬܝܚܐ. ܕܪܒܐ ܦܬܝܚܐ. ܠܐ، ܠܐ، ܩܠܘ ܡܪܘܟ ܚܕܐ ܢܥܝܡܐ. ܦܬܝܚܐ، تمام. ܐܘܟܝ. ܝܠܐ. ܦܬܝܚܐ. ܦܬܝܚܐ. ܗܘܝܘ. ܛܥܝܢܐ ܘܡܬܠܐ ܕܐܕܝܘܡܐ. ܐܝ، ܛܥܝܢܐ ܘܡܬܠܐ ܕܐܕܝܘܡܐ. ܗܫ ܚܝܪܐ ܠܟܘܢ. ܗܫ ܠܐ ܣܚܝܪܐ ܠܝ. ܐܘܟܝ. ܘܡܬܠܐ ܕܐܕܝܘܡܐ، ܐܚܡܘܪܘܬܐ ܠܐ ܬܝܒ ܚܩ. ܠܐ ܡܢܝܘܟ؟ ܠܐ. ܐܚܡܘܪܘܬܐ ܠܐ ܬܝܒ ܚܩ. ܠܐ، ܠܐ، ܠܐ ܬܝܒ ܚܩ، ܝܥܢܝ ܒܠܫ ܝܬܘܢ ܚܡܘܪܐ. ܟܠ ܟܦܬܘܢ ܚܡܘܪܐ. ܐܬܝܘܟ ܥܡܘ. ܒܣ ܒܚܩ ܝܘ ܐܝܕܐ ܕܘܬ. ܘopposite، ܕܚܡܘܪܐ. ܗܝ ܗܘܠܝܢܐ ܩܚܪܬܘ. ܘܟܫܝܪܐ. ܐܘܟܝ، ܝܠܐ، ܝܠܐ. ܬܘܕܝ ܡܦܪ̈ܓܢܐ ܪ̈ܚܝܡܐ، ܬܘܕܝ.